ນີ້ຄືການຮ່ວມໄມ້ຮ່ວມມືຂອງຊາວບ້ານຄົກກ່ອງເນາະ ຕຳບົນໂນນສິລາ ອຳເພີຊະນະຂັນ ຈັງຫວັດກາລະສິນ ທີ່ໄດ້ຮ່ວມແຮງຮ່ວມໃຈກັນເທທອງຫຼໍ່ພະເນາະ ສົມເດັດອົງສົມປາດຖະໜາ ທີ່ຈະປະດິດສະຖານໄວ້ໃນວັດໄຊທອງບ້ານເຮົາ. ມື້ນີ້ກະຮ່ວມໄມ້ຮ່ວມມືກັນເພື່ອຊິເທອົງສຽນ ເພິ່ນກະໄດ້ເທໃກ້ແລ້ວເສັດ ກະມື້ນີ້ອາດຈະເສັດເປັນມື້ສຸດທ້າຍໃນຂອງການເທຫຼໍ່ພະອົງສົມປາດຖະໜາ. ຂໍເຊີນຍາດໂຍມຜູ້ມີຈິດສັດທາໄດ້ຮ່ວມບຸນໂມທະນາສາທຸນຳກັນເດີ. ມື້ນີ້ເປັນມື້ແຫ່ງຄວາມສຳເລັດເດີ. ສາທຸ ສາທຸ ສາທຸ.